ወጠንያይ ዕዳይ አሜሪከ እብ ሐድ 5 ሚልዮን ዶላር። አትሌና ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። እብ ወዚር ኻርጅየት አሰይድ ዑስማን ሳልሕ ወርኢስ አሰይድ ገሜ ርኢስ አሰይድ የማነ ገብረአብ ለቄማ ውቁል ወፍድ ኤርትርያ ዲብ ጅምሁርየት ምስር ዝያረት ሸቅል ወደ ህላ። ዲብ አግዳም ሕሊል ጋሽ እብረይ ልትዐመር ጀራዲን ለተሐመድ እተይ ልትረከብ ክም ሀላ ትሸርሐ። ዲብ ምዴርየት ዐዲ ቀይሕ ምፍሃም ሙጅተማዕ እግል ወቀሎት ጅህድ ገብእ ህላ። እት ዲሞቅራጥያይት ጅምሁርየት ኮንጎ፣ እብ አንፋር ዴሽ ሕፍዝ ሰላም ቀጭፍ ገብእ ክምሰል ጸንሐ ተአከደ። ወጠንያይ ዕዳይ አሜሪከ እብ ሐድ 500 ሚልዮን ዶላር ክምሰል ወሰከ ተሐበረ። ቅያስ ረካሰት ዕምለት እድንያ ሐድ 7 ምእታይት እግል ትብጻሕ ክምሰል ቀድር በርሀ። ምን አርእስ አክባር እት ተፋሲል አክባር። እብ ወዚር ኻርጅየት አሰይድ ዑስማን ሳልሕ ወገሜ ርኢስ አሰይድ የማነ ገብረአብ ለቄመ ውቁል ወፍድ ኤርትርያ ዲብ ጅምሁርየት ምስር ዝያረት ሸቅል ወደ ህላ። ውቁል ወፍድ ኤርትርያ ዮም ዲብ አልቃህረ ምስል ወዚር ኻርጅየት ምስር አሰይድ ሳማሕ ሹክሪ እተ ወደዩ ህድግ፣ እግደ ደግሽ ሱዳን እንደ በጥረ መሻክል ሸዐብ ሱዳን ዲበ ለአከትም እቱ ጋራት ወለህለ አብካት ለረከዘ ዐለ። ክልኢቶም ዲበ ወደው ህድግ፣ ቀድየት ሱዳን እብ ሰላም እግል ትስከብ ለልትቀደም ህላ ለትፈናተ መባደራት ዲብ ሐቴ ንቅጠት እግል ልብጻሕ ሰበት ቀድራ አምስዳራት እቡ ሀድገው። እተ ህድግ ዲብ አደቀቦት ዕላቀት ወመዓውነት ኤረትርያ ወምስር ናቀሸው። እት ምዴርየት ሰነይ ዲብ አግዳም ሕሊል ጋሽ እብረይ ለልትዐመር ጀራዲን ለልትሐመድ እተይ ልትረከብ ክምሰል ሀላ መስኡለት መክተብ ሐርስ ዲበ ምዴርየት ሻበት ለምለም ዘርአይ አፍሀመት። ዲብላ ሰነት እለ 643 ሄክታር ሐምሌ፣ 307 ሄክታር ፈዋክህ ክምሰል ተዐመረ ለሸርሐት ሻበት ለምለም፣ ሐድ 8000 ኩንታል ሐምሌ ወሐድ 15000 ኩንታል ፈዋክህ ክምሰል ረከበ አፍሀመት። ምን ሐምሌ በሰል፣ ምን ፈዋክህ በናና እብ ብዝሔ ክምሰል ልትዐመር እንዴ አብርሀት፣ ለእተይ ዲብ አትመሞት ጠለባት ዐዳገ ናይለ ባካት ወምኑ ወኬን ዶር ቀድም ክም ሀለ አፍሀመት። ውዛረት ሐርስ ምስል ውዛረት ርዝቅ በሐር እንዴ ተዓወነት፣ እምጽኦቱ ለህሌት ሽፍር ጠቢዐት ሐረስቶት መካስብ ብዙሕ ክምሰል ረክበው ምኑ ለሐበረት ሻበት ለምለም፣ ዲብ በሰል እበ ገብአት ጀርቤ ምን ሄክታር አስክ 180 ኩንታል እግል ልትረከብ ክምሰል ቀድር አብርሀት። እተ መክተብ በዐል መቅደረት ዐመር ብቅል አሰይድ ዐንደማርያም አምለሶም እብ ጀህቱ፣ ሐረስቶት ዲብ ሐምለ ወፈዋክህ ሌጠ እንዴ ኢልትከርዖ፣ ዲብ አዝረአት አውለትመ እግል ልሽቀው እንዴ ሐበረ፣ ዲብ ሒን በራደት ለልትዐመር ጣፍ ወሽንራይ ምን ሄክታር ምን 7 አስክ 12 ኩንታል፣ ሽንራይ ህዬ ምን 12 አስክ 25 ኩንታል ክምሰል ረከበ እንዴ ሐበረ፣ ሐረስቶት እበ ተወቀለት እግል ለአተላልዉ ትፋነ። ሐረስቶት እብ ጀህቶም ጅህድ ወአርዛቅ ማይ እንዴ ትነፍዐው እተይ ሰኒ ረክቦ ክም ህለው እንዴ ሸርሐው፣ እንቡት ለህለ ሽፍር ጠቢዐት ዲብ ዐቦት እተዮም ደማነት አዳም ወድዋር ለልትሐሬ ሰበት ቱ፣ ውዛረት ሐርስ እብ ቅያስ ካፊ እግል ተአዳሌ እግሎም ትላከው። ምዴርየት ሰነይ ዲብ 13 ዐሊ ግድር ዐድ ዑመር ወባካት ሰነይ ሐድ 1600 ሄክታር ለለዐምሮ 175 ሐረስታይ ህለው። ዲብ ምዴርየት ዐዲ ቀይሕ ምን ዮም 9 ሰብተምበር እንዴ አንበተ ፈሀም ሙጅተማዕ ዲብ ሕቁቅ አጀኒት ወህዳይ ስነት አዳም ለኢበጽሐ ዲብ ስስ እዳራት ደዋይሕ ገብእ ሀላ። እሊ ዲብ ሀዳሙ፣ ሐይነባ፣ ሕሽመሌ፣ ዐነቡር፣ ወተኳንዳ፣ ማእለውያ ለሰርገላ በራምጅ አግደ ፈሀም ዋልዴን እንዴ ትወቀላ፣ ምስክና ለቦም አጀኒት ሐቆም እግል ልትሐፈዞ ናይ ተዕሊም በክት እግል ልርከቦ ለአመማ ቱ። መስኡለት መክተብ ዐመል ወመንገፎ እጅትማዕየት አሰይደ መድሃኒት ግርማይ፣ አጀኒት ምን ፈናተይ ሑር እንዴ ገብአው፣ ናይ ነቢር ወተጠውር ወእተ ክምሰልሁመ አፍካርካ እብ ሕርየት ሸርሕ ሐቆም እግል ልትሐፈዝ እንዴ ፋቀደት፣ ሸሃዳት ሜላድ ምን አግደ ሕቁቅ ወድ አዳም ሰበት ተ፣ አጀኒት ክም ወለደው እላ ወሲቀት እግል ተህሌ እግሎም ዋልዴን እብ ተስትህል እግል ልክደሞ መክረት። እምበል እሊ፣ ዐዋዲ ዴረት እብ ዓመት መሻክል ህዳይ ስነት አዳም ለኢበጽሐ ወክሽቦ አንሳት ህዬ ፍንቲት ለወድሕ ክቱብ ወተውዴሕ እብ ሰብ መቅደረት ቀደመ። ሙሽተረከት እብ ጀህቶም፣ እብ ሰበብ ኢፈሃም ምን አብያት ፋግራም ለይህለው አጀኒት ምስኩናም በክት ተዕሊም እግል ልርከቡ፣ ሕበር እግል ልትከደም፣ ህዳይ ስነት አዳም ለኢበጽሐ እግል ልሸነክ ቀዋኒን ትሩድ እግል ለህሌ ወልሸቀ እቡ ትፋነው። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጌ፣ ዋጅብ መርዒት አጀኒት መስኡልየት ክል መዋጥን ሰበት ቱ፣ ኩል ጀሀት ሙጅተማዕ እግል ራዕዮም እንደ ተሐበዐከ ለገብእ ክሽቦ አንሳት ህዬ እግል ልብጠር ዶር ተእሲር ለቦም ጀሀት እግል ልትደቀብ አትፋቀደ። እለ አትፋዝዖት እሊ ዲበ ተርፈየ 15 እዳራት ደዋይሕ እግል ለአተላሌ ቱ። መሕበር ወጠኒ አወልድ አንሳት ኤረትርያ ዲብ ዮም 30 ሴፕተምበር ወሄለል ኦክቶበር እት መዲነት ኡምዮ ዲበ ወደዩ ናይ ሰር ሰነት ወዕላ ወራታቱ እንደ ቀየመ ናይለ መጽእ ወክድ ሀድገ። ዲባ መመቅርሐት ጀሃት ለሐድረው ወዕላ፣ ርኢሰት ፈርዕ ሽዌደን አሰይደ ሳባ ተክሌ፣ ሐድረት ሓለት ቅስም ወዲብ አወላይ ሰር ሰነት፣ ሰነት 2023 ለሰጀለት ዐውቴ ወለህለ ተሐድያት ተውዴሕ ቀደመት። ሐቆ እሊ ሙሽተረካት ተቅሪር አቅሳም ሓለት እቅትሳድ እንደ አተንሰያ ዲባ ህድገያ፣ መስኡል ቀድየት ሸዓብ ወጃልየት ሰፋረት ኤረትርያ ዲብ ድወል እስካንዲኔቭያ አሰይድ ሲራክ ባህልቢ፣ ምን ቃብል ዲባ ወደያ መሻረከት ሓድረት ሓለት እት ሽዌደን ለነብሮ ኤረትርዪን ወዶሮም እት በራምጃት ወጠን እቱ ተውዲሕ ፋይሕ ቀደማ ወለትቀደመቱ አስእለት ህዬ ባልሳ ዲቡ። እት ደንጎባ መሓደራት ዓፍየት እብ ሰበት ሕማም ሰራጣን ርሕም ወሐዲስ ለልትሐረክ አላት ፈሓስ ክምሰል ቀደመ ምነ አካን ለበጽሐተነ ሐብሬ አትአመረት። እት እዳረት ደዋይሕ አዩመን ምዴርየት አራዕታ መትነፋዕ ሸዐብ ዲብ መአሰሰት ዓፍየት ለልትሐመድ ክምሰልቱ ተሐበረ። መስኡል ዕያደት አዩመን ሴድያይ ነርስ መሐመድ ሙሳ እግል ኤሪና እተ ሀበየ ሐብሬ፣ ሸዐብ ፈሀሙ ዲብ ዓፍየት እግል ልዕቤ መጥመጦር ዲብ ዕያደት ለወዱ አምዕላይ አትፋዝዖት ዲብ ድዋራት ረይም ዲብ ልትሐረኮ መሓደራት ክምሰል ለሀይቦ እንደ ሸርሐ፣ ክም ፍገሪቱ ፈሀም ዲብ ዓፍየት ክምሰል ዋቀላ ወመትነፋዕ ሕክምና ክምሰል ዐበ ተአመረ። ዲብ ረዓዮት ቀደም ወግረ ወሊድ እብ ዓመት ክዳማት ውላደት ህዬ ፍንቲት ዐቦት ክምሰል ትሰጀለት እንደ ሐበረሃ፣ ዲበ ሐልፈ 10 ወርሕ ዲብ መአሰሳት ዓፍየት ናይላ ትፈረጃ ዐምሰይት ዕልብ ምስል ናይላ ሐልፈት ዲብ ልትርኤ ሀለ እብ 10 ምእታይት ክምሰል ወሰከ አፍሀማ። ሴድያይ ነርስ መሐመድ ሙሰ እብ ተውሳክ መዕያ ለትመረሐ ነዳፈት ድዋርማ ሰኒ ትሄርር ክምሰል ህሌት እንደ ሐበረ፣ ዝያድ እግል ትትጠወር ምስል መስኡሊን እዳረት ደዋይሕ ወልጃን ደገጊት ልትከደም ክም ሀላ አብርሀ። ዕያደት አዩመን፣ እግል ደገጊት አዩመን፣ ዐሳጋላ፣ ሐልሐል፣ ሱብልኬሌ ወታድቡይ ክድመት ተህይብ። እት ምዴርየት መገሎ ስካን እዳረት ደዋይሕ ዐድ ጠሓይ፣ ዐድ መርግ፣ ሸግለት፣ አረዳ፣ አባሮም ወመገሎ ምን ዮም 20 ሴፕተምበር እስክ 2 ኦክቶበር አወለይት መርሐለት ሕርያን መስኡሊን እዳረት ደዋይሕ ልጃን ደገጊት ወመመቅርሐት ወደው። እተ መናሰበት ዲብ መሓክም ደገጊት ለሸቁ ዳይናታት ሐዳይስ ተሐረው። ልጅነት መራቀበት ሕርያን መሻረከት ስካን እንደ ሐመደው፣ ለተሐረው ሙጅተመዖም እብ ቀልብ ናስሕ እግል ልክደሞ ተሐሰበት። ምዲር ምዴርየት መገሎ አሰይድ አብርሃም ኪዳኔ፣ ሀደፍለ ሕርያን ለሸቁ ጸንሐው እዳሪን ወዳይናታት መሓክም ደገጊት በደሎት ክምሰልቱ እንደ ሐበረ፣ ለተሐረው ወቅት ሸቅል ሰኒ ተምነ እግሎም። ካልኣይት መርሐለት ሕርያን ዲብ ግርበት ናይ እል ወርሕ ዲበ ተርፈያ እዳረት ደዋይሕ እግል ትግበእ ክምሰልቱ ህዬ ተአመረ። እት ምዴርየት መገሎ ዲብ 11 እዳረት ደዋይሕ ወ23 ደገጊት ለልትከምከም 23 እልፍ ስካን ህለ። እት መዲነት ከረን ሰፍርም ኤስቲ እግል ወላድ ሸዋዳ ደራሰ ለገብእ 30 እልፍ ናቅፋ ሰዳየት ሀበው። ዓይለት ለትመልኩ ፍርም ኤስቲ ዲብ ረአስለ ክል ሰነት ለወድያ ሰዳየት ስስ ዓይላት ሸዋዳ እንደ ወሰከ፣ እግል 10 ዓይላት እግል ዝቤ አላት ምህሮ ለትገብእ ሰዳየት ማል ወደ። እተ መናሰበት መመቅርሐይ ሽቅል መዲነት ከረን አሰይድ አለተ ንጉስ አብርሃም ዲብ አስመዐተ ከሊመት፣ ለሰዳየት አተላላይ ናይላ ሰብለ መአሰሳት ክል ሰነት ለወድዎ ሰዳየት ክምሰልቱ እንደ ሐበረት፣ ክሉ እግል ልታብዖ ወለወጅቡ ውዳይ ስን ክምሰልቱ አፍሀመት። ሰዳየት ለገብአት እለን ዓይላት ሸዋዳ እብ ጀህተን፣ እብ ሸዐብ ወሕኩመት ለትገብእ እለን ሰዳየት እንደ ሐመደያ፣ ሰብ ፍርም ኤስቲ ሕሙዳት ህለያ። ሰብ ፍርም ኤስቲ እተ ሐልፈ ሰነት እብ እዳረት ደዋይሕ ለትሌለያ ስስ ዓይላት እግል ክል ምነን 5000 ናቅፈ ሰዳየት ክምሰል ትባርዐው ለልትፈቀድ ቱ። ሓይሳም ሙተቅብለትነ አክባር ቅበት ዐድ ዲብ እል እንደ አትማምነ፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ካንጎ። እት ዲሞቅራጥያይት ጅምሁርየት ካንጎ እብ አንፋር ዴሽ ሕፍዝ ሰላም ቀጭፍ ገብእ ክምሰል ጸንሐ ሙነዘመት ምጅልስ ቅራን ለአመት። እብላ ቀድየት እለ ብዝሓም አንፋር ዴሽ ሕፍዝ ሰላም ስጁናም ክም ህለው ለሐበረት ሙነዘመት ጀዘ ክቡድ ክምሰል ልትቀረር እቶም አትአመረት ከሌት። ዴሽ ሕፍዝ ሰላም ሙነዘመት ምጅልስ ቅራን እሊ ጀራይም እሊ ሰልፈ ክምሰል ኢኮን ተቃሪር ዲብ ለሐብር፣ ለጀራይም ዲበ ወደው ለትነሰአት ከጥወት ጀዘ ክብድት ክምሰል ኢኮን ለአፍህም። ሕኩመት ዲሞቅራጥያይት ጅምሁርየት ኮንጎ፣ ምን ሰነት 1999 ዲብ ዐዳ ፍሩር ለህለ ዴሽ ሕፍዝ ሰላም ሙነዘመት ምጅልስ ቅራን እግል ልፍገር ትትላኬ ክምሰል ጸንሐት ልትአመር። ዲብ ዲሞቅራጥያይት ጅምሁርየት ኮንጎ ፍሩር ለህላ ሐድ 18 እልፍ ዴሽ ሕፍዝ ሰላም አምን ዲብ አድመኖት ለቀደመዩ ዶር ክምሰል አለቡ ልትሐሜ። ሕኩመት ዲሞቅራጥያይት ጅምሁርየት ኮንጎ ድድ ሐሽም ስሉሕ M23 እግል ትትሓረብ ለአትፈረረቱ ናይ መንጠቀት ቅዋት ድወል ምውዳቅ ጸሓይ አፍሪቅያ ለእግሉ ትበገሰ ሀደፍ ዲብ አከዶት ክምሰል ፈሽላ፣ ዲበ ሐጭራ ወክድ እግል ልፍገር ዲበ ሐልፈያ ሰለስ አምዕል ክምሰል ትላኬት ለልትዘከር ቱ። ወጠንያይ ዕዳይ አምሪካ ዲብ ቀበት ወርሕ ለኢተምም ወክድ እብ ሐድ 500 ቢልዮን ዶላር ክምሰል ወሰከ ተቃሪር ቅስም ዝሕረት ለዓደ ሐበረ። እብ አሳስ ለተቅሪር፣ እትሊ ወክድ እሊ ዓም ዕዳይ አምሪካ እብ ደረጀት ወጠን ዲብ 33.5 ትሪልዮን ዶላር ዛይድ ክም ሀለ፣ እሊ ህዬ ዲብ እዳረት ርኢስ ጆ ባይደን ጨቅጥ ካልቅ ክምሰል ሀለ ተአመረ። ለወጠንያይ ዕዳይ እግል ልትፈዴ ሐቆ ገብአ፣ እቅትሳድ አምሪካ እብ ዝያድ 33 ምእታይት እግል ልዕበ ክምሰል ቡ፣ እሊ በክት እሊ ህዬ ሑድ ክምሰልቱ ሰብ መቅደረት ናይለ መጃል ሸርሖ። መዐደይ በሐር እተ ገብእ ሐምለት ዐስከርየት ለትበደ ማዛንየት አምሪካ፣ አግዳ ሰበብ ናይ እሊ አምሪካ ራፍዓቱ ለህሌት ዕዳይ ክምሰልቱ ሰብ መቅደረት ለሐብሮ። እዳረት ርኢስ ባይደን እግል ሰነት 2023 ለትውዕል ዝያድ 816 ቢልዮን ዶላር ሚዛንየት ድፉዕ እተ ክምሰል በህለት ድፋዕ ክምሰል ሳደቀት ዲቡ ልትፈቀድ። እት ደንጎባ ናይ ሰነት 2023 ቅያስ ረካሰት ዕምለት እድንያ ሐድ 7 ምእታይት እግል ትብጻሕ ክምሰል ቀድር፣ እድንያይ ሰንዱቅ ማል እትሊ አሌላት እሊ ዲብ አፍገረዩ ተቅሪር ሐበረ። ለዛህረት ዲብ ዐቦት እቅትሳድ ዐለም ደረር ክምሰልባ ለሰንዱቅ እታ ተቅሪሩ ካትብ ህላ። እቅትሳድ ዐለም እትለ ሰነት እላ ዐቦት እግል ሰጅል ክምሰል ቀድር እድንያይ ሰንዱቅ ማል ቀደም እሊ ሕቡር ክምሰል ዐላ ለልትፈቀድ ቱ። ምናተ፣ ዲብለ ትፈናተያ ድወል እበ ሳድፍ ለሀለ መሻክል አምን ወመትባዳል ሓለት ጀው እሊ እግል ልትሐቀቅ ክምሰል ኢቀድር ለሰንዱቅ ሸርሐ። እቅትሳድ ዐለም ዲብ ሰነት 2024 መ ክመ ቀደም እላ ለትጌመመት ዐቦት እግል ልርኤ ክምሰል ኢቀድር እድንያይ ሰንዱቅ ማል ሕቡር ህላ። ሐርብ ዩክሬን ምን አግደ አስባብ ሀጎጋይ እቅትሳድ ጋብእ ክምሰል ህላመ መሐልሊን ሸርሐው። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። እብ ወዚር ካርጅየት አሰይድ ዑስማን ሳልሕ ወጌማይ ርኢስ አሰይድ የማነ ገብረአብ ለቄመ ውቁል ወፍድ ኤረትርያ ዲብ ጅምሁርየት ምስር ዝያረት ሸቅል ዋዲ ህለ። ዲበ አግዳም ሕሊል ጋሽ እብ ሬ ለልትዐመር ጀራዲን ለልትሐመድ እተይ ልትረከብ ክምሰል ሀለ ትሸርሐ። ዲብ ምዴርየት ዐዲ ቀይሕ ፈሀም ሙጅተማዕ እግል ወቀሎት ጅህድ ገብእ ህለ። እት ዲሞቅራጥያይት ጅምሁርየት ኮንጎ እብ አንፋር ዴሽ ሕፍዝ ሰላም ቀጭፍ ገብእ ክምሰል ጸንሐ ተአከደ። ወጠንያይ ዕዳይ አምሪካ እብ ሐድ 500 ቢልዮን ዶላር ክምሰል ወሰከ ተሐበረ። ቅያስ ረካሰት ዕምለት እድንያ ሐድ 7 ምእታይት እግል ትብጸሕ ክምሰል ቀድር ባርህ ህለ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ።